ໄດ້ແກະໝູ່ນັ້ນ. ເຫັນບໍ່? ໂລກຄັ້ງທີສອງອັນນັ້ນ. ແຕ່ສົງຄາມໂລກຄັ້ງທີສາມນີ້ ບາງຄົນວ່າອາເມລິກາສູ້ຫວຽດນາມບໍ່ໄດ້, ພວກເຈົ້າເຂົ້າໃຈຜິດ. ດັ່ງນັ້ນພີ່ນ້ອງ, ອັນນີ້ມັນເປັນແຜນການຂອງອາເມລິກາ ຈະໃຫ້ຢູໂຣບນັ້ນເປັນໂຕເອງ. ເພາະວ່າຢູໂຣບນັ້ນ, ຄົນຢູໂຣບນັ້ນ, ເຈົ້າກໍໄປຟັງຝຣັ່ງເສດແມ, ຄົນຝຣັ່ງເສດຍັງຖຽງວ່າຣັດເຊຍນັ້ນດີຢູ່, ຍັງຖຽງວ່າຈີນນັ້ນດີຢູ່ໃດ໋. ຄົນຝຣັ່ງເສດສ່ວນໃຫຍ່, ພັກອີນາຍມາຣີຮີເມນນັ້ນກໍໄປຫຍັງ, ໂທດເດີ, ໄປນິຍົມຣັດເຊຍພຸ້ນ. ພັກຝ່າຍຊ້າຍໄປນິຍົມຄອມມິວນິດພຸ້ນ. ເຫັນບໍ່? ດັ່ງນັ້ນຄົນຝຣັ່ງເສດກໍຍັງບໍ່ໄດ້ຕື່ນ. ເປັນຫຍັງບໍ່ໄດ້ຕື່ນ? ເຂົາເກີດມາຢູ່ດີກິນດີ, ເກີດມາບໍ່ໄດ້ເຫັນສົງຄາມ, ເກີດມາຢູ່ພາຍໃຕ້ການຊ່ວຍເຫຼືອຂອງລັດຖະບານ, ເລີຍໄປຕາມໃຈໂຕເອງໂພດ. ເຫັນບໍ່? ມັນເປັນແບບນັ້ນ. ພັກຄອມມິວນິດກໍເປັນແບບນັ້ນແມ່ນບໍ່ ຍາລຸງໂພ? ດັ່ງນັ້ນຄັ້ງນີ້ໜ່ວຍຄວາມໝັ້ນຄົງຂອງຝຣັ່ງເສດ ເຂົາບໍ່ສົນ. ມາຄຣົງຕອນນີ້ເອົາໜ່ວຍຄວາມໝັ້ນຄົງມາກ່ອນ, ເອົາປະເທດຢູ່ມາກ່ອນ, ເຊນາເຕີທັງຫຼາຍເຂົາກໍພ້ອມກັນເບິດ. ນັກຄອມເມັນເຕເຕີທັງຫຼາຍ ເຈົ້າຊິເວົ້າໄປຫຍັງກໍເວົ້າ, ພັກການເມືອງເວົ້າໄປຫຍັງກໍເວົ້າ, ແຕ່ເຂົາເອົາຄວາມໝັ້ນຄົງມາ. ນີ້ ອັນນີ້ແມ່ນການເມືອງຢູໂຣບໃນປັດຈຸບັນນີ້. ຮະ? ພໍເຂົ້າໃຈແລ້ວບໍ່ພີ່ນ້ອງບາດນີ້? ຕອນນີ້ກໍຕ້ອງລົງວ່າຣັດເຊຍຊິລົງແບບໃດ? ຊິຫັກຫຼັງທຳແບບໃດ? ຊິບິດເບືອນແບບໃດ? ຊິຕັ້ງເງື່ອນໄຂກັບທຳແບບໃດ? ທຳກໍລໍຟັງ, ຍັງບໍ່ທັນໄດ້ລົງໂທດ, ຍັງບອກວ່າ ທຳເວົ້າຈັ່ງໃດ? ເວົ້າມີການເມືອງໃດ. ບາດລາວຢາກເວົ້າດີລາວກໍເວົ້າ, ບາດລາວຢາກເວົ້າຮ້າຍລາວກໍເວົ້າ. ລາວກໍວ່າ ຕອນນີ້ຄຳສະເໜີຂອງປູຕິນນັ້ນມີເຫດຜົນໜ້າຟັງ, ລາວວ່າຊັ້ນເດ, ໜ້າຟັງ. ແລະອັນຈະໄປບີບເຊເລັນສກີ ບີບຫຍັງອີກ? ໃຫ້ປົດອາວຸດ, ໃຫ້ຍອມຈຳນົນ, ບໍ່ມີອີກແລ້ວ. ຢູໂຣບເຂົາບໍ່ຍອມແລ້ວ, ເຂົາບໍ່ໃຫ້ຍອມຈຳນົນ. ຢູໂຣບເຂົາຈະຊ່ອຍເຫຼືອ. ຖ້າອາເມລິກາບໍ່ຊ່ອຍເຫຼືອ, ຢູໂຣບເຂົາຊ່ອຍເຫຼືອ. ໂປແລນເຂົາຊ່ອຍເຫຼືອ, ເພາະວ່າມັນກະທົບຕໍ່ປະເທດລາດເວຍ, ປະເທດເອສໂຕເນຍ, ໂປແລນ, ຣູເມເນຍ, ມັນກະທົບໄປໝົດ. ແລ້ວຖ້າພວກນີ້ເສຍ, ໄພອັນຕະລາຍກະທົບດິນແດນຝຣັ່ງເສດ, ອັງກິດທັນທີ, ເຢຍລະມັນທັນທີ. ເຢຍລະມັນກໍບໍ່ຍອມເສຍ. ເຫັນບໍ່ລະ? ຜູ້ນຳໃໝ່ນີ້ແມັດຂຶ້ນມາເຂັ້ມແຂງເລີຍ, ຜະລິດອາວຸດທັນທີ. ນັ້ນ, ນີ້ແຫຼະພີ່ນ້ອງ ຄວາມຈິງ. ບາດນີ້ກັບມາສູ່ເອເຊຍເຮົາ, ມັນຊິເປັນຈັ່ງໃດເອເຊຍເຮົານີ້ນະ? ລັດຖະບານເປັດງ່ອຍຂອງລາວແດງນີ້ຊິໄປຈັ່ງໃດນີ້? ຄັນກັບມາສູ່ເອເຊຍນີ້, ຂ້າພະເຈົ້າສົມມຸດວ່າຂ້າພະເຈົ້າມີອຳນາດເນາະ, ສົມມຸດເດີ, ບໍ່ແມ່ນຢາກເປັນເດີ. ຖ້າຂ້າພະເຈົ້າເປັນປະທານາທິບໍດີ, ຖ້າຂ້າພະເຈົ້າເປັນນາຍົກມີອຳນາດ, ສຸດເວົ້າວ່າ ໄມ່ເຫັນຢູ່ທຸກທີ່ ຄອມມິວນິດມັນເປັນຍັງໄງ? ເຄີຍເຫັນຊ້າງຢຽບປາກນົກໄໝ? ແຕ່ຄົນຍັງບໍ່ໄດ້ເຂົ້າໃຈເດ້ວ່າຄອມມິວນິດເປັນແນວໃດ. ຄົນໄທທັງປະເທດກໍຍັງບໍ່ໄດ້ຮູ້ເບິດໃນແບບນີ້ນະ. ອັນນີ້ເວົ້າຄວາມຈິງເດ້ ທ່ານສຸລະສິດ. ຄົນໄທໃນປະເທດນະ ຍັງຊອບຄອມມິວນິດຢູ່ກໍມີ, ຍັງຊອບຈີນຢູ່ກໍມີນະ, ເຍອະນະ. ນະ ເວົ້າເລື່ອງອື່ນຈະບໍ່ເວົ້າແລ້ວ, ເວົ້າເລື່ອງວ່າ ຖ້າຂ້າພະເຈົ້າເປັນປະທານປະເທດ, ຖ້າຂ້າພະເຈົ້າເປັນນາຍົກ ມີອຳນາດ, ຂ້າພະເຈົ້າຈະເຮັດຫຍັງ? ຂ້າພະເຈົ້າຈະບອກໃຫ້ຈີນນັ້ນກັບປະເທດ, ບອກໃຫ້ຫວຽດນາມກັບປະເທດ, ຫັນໜ້າມາຫາອາເມລິກາ, ຄ້າຂາຍກັບອາເມລິກາ, ຍອມຮັບ, ຍອມເຊັນຕາມຫຼັກການຂອງອາເມລິກາທີ່ເຂົາສະເໜີໃຫ້ຫວຽດນາມ. ຫວຽດນາມເຂົາເຊັນ, ເປັນຫຍັງເຈົ້າບໍ່ເຊັນ? ຂ້າພະເຈົ້າຈະເຮັດຕາມວ່າຫວຽດນາມມັນເຊັນ. ຂ້າພະເຈົ້າແຈ້ງກັບຫວຽດນາມວ່າ ເປັນຫຍັງເຈົ້າເຊັນ? ເປັນຫຍັງເຈົ້າຮັບອາເມລິກາ, ເງື່ອນໄຂອາເມລິກາ, ແຕ່ຂ້ອຍເປັນຫຍັງຮັບບໍ່ໄດ້? ຂ້າພະເຈົ້າຈະເຊັນຮັບເງື່ອນໄຂອາເມລິກາທັງໝົດ, ໃຫ້ອາເມລິກາກັບຄືນມາສ້າງເມືອງລາວ, ໃຫ້ອາເມລິກາມາລົງທຶນເມືອງລາວ, ໃຫ້ຄົນລາວທັງໝົດທີ່ໄປຢູ່ໃນທົ່ວໂລກກັບຄືນມາ, ຈະເປີດປະເທດເປັນປະຊາທິປະໄຕ, ມີການເລືອກຕັ້ງ. ແລ້ວຂ້າພະເຈົ້າຈະສົ່ງເສີມການສຶກສາ, ໂຮງຮຽນ, ໂຮງໝໍ. ສຸຂະພາບຂອງປະຊາຊົນສຳຄັນ, ປາກທ້ອງຂອງປະຊາຊົນສຳຄັນ. ສຳຄັນຢູ່ບ່ອນໃດ? ຂ້າພະເຈົ້າຈະເກືອດຫ້າມຄົນທີ່ວ່າຫຼິ້ນກິນຟຸມເຟືອຍ, ເຫັນບໍ່? ກິນເຫຼົ້າເມົາຢາເບິດມື້ເບິດເວັນ ບໍ່ເຮັດວຽກ, ເຫັນບໍ່? ເດັກນ້ອຍທີ່ບໍ່ໄປໂຮງຮຽນ, ເດັກນ້ອຍທີ່ບໍ່ອອກແຮງງານ. ຂ້າພະເຈົ້າຈະໃຫ້ບໍລິສັດມາຕັ້ງຢູ່ລາວ, ອາເມລິກາ, ການາດາມາຕັ້ງຢູ່ລາວ. ເຊີນຄົນລາວທີ່ມີບໍລິສັດ, ເຊີນຄົນລາວທີ່ມີເນຍ ມາແລ້ວຄ້ຳປະກັນ. ຂ້າພະເຈົ້າຈະອອກດຳລັດປະທານປະເທດ, ອອກດຳລັດນາຍົກລັດຖະມົນຕີ, ຍິນດີຕ້ອນຮັບຄົນລາວທີ່ໄປເປັນອົບພະຍົບ, ໄປຕັ້ງຖິ່ນຖານໃນຕ່າງປະເທດ, ກັບຄືນມາເມືອງລາວ, ຈະໃຫ້ດິນດອນຕອນໜຶ່ງ. ທຸກຄົນຈະໃຫ້ດິນດອນຕອນໜຶ່ງ ປຸກບ້ານໄດ້. ແລະ ຂ້າພະເຈົ້າຈະເຊີນອາເມລິກາມາ, ເຊີນທ່ານທຣຳ, ເຊີນທ່ານເຈດີແວນ, ເຊີນທຸກຄົນ, ມາໂກ ຣູບິໂອມາ. ເມືອງລາວເປີດຕ້ອນຮັບ ເວລຄຳ. ຂ້າພະເຈົ້າຈະເຊີນນາຍົກລັດຖະມົນຕີການາດາ, ເຊີນອົງກອນອົງການການາດາເຂົ້າໄປຊ່ອຍປະເທດລາວ. ເປັນເລື່ອງສົມມຸດຄັບ, ແຕ່ທຳໄດ້ໄໝ? ໄດ້. ທຳເປັນໄໝ? ເປັນ. ລົງຈາກອຳນາດແມ່ບັກທອງລຸນ, ລົງຈາກອຳນາດແມ່ບັກສອນໄຊ, ຂ້າພະເຈົ້າຈະເລືອກຄົນດີມາເປັນນາຍົກ. ຂ້າພະເຈົ້າຈະເປັນປະທານປະເທດ, ເປັນຄົນທີ່ປຶກສາໃຫ້, ເປັນຄົນຕ້ອງການຢ່າງໃດທຳຢ່າງນັ້ນ. ຈະບໍ່ໄດ້ເປັນບ້າແບບທຣຳດອກ, ຈະບໍ່ໄດ້ເປັນບ້າແບບທອງລຸນດອກນະ. ຈະເສຍສະຫຼະ, ເງິນເດືອນກໍໄມ່ເອົາ. ເອົາໄໝ? ນີ້ເອົາໄໝນີ້? ຈະເອົາແຄ່ເງິນຮັບແຂກເທົ່ານັ້ນ. ຄົນໄທໄປລົງທຶນໃນຫວຽດນາມ, ໄປລົງທຶນໃນຫວຽດນາມເຍອະມາກ, ແຕ່ໄມ່ລົງທຶນໃນລາວເພາະອະໄລ ທັງທີ່ປົກຄອງແບບດຽວກັນ? ໃນຫວຽດນາມ ເຂົາຮັບກົດໝາຍລະຫວ່າງປະເທດ, ເຂົາບໍ່ເຮັດໂລເລ, ເຂົາປາບປາມຄໍຣັບຊັນ, ເຂົາເຣສເປັກກົດໝາຍການລົງທຶນ. ເຂົາບໍ່ມີເຈົ້າໜ້າທີ່ແບບນັ້ນ. ເຈົ້າໜ້າທີ່ທີ່ເຮັດບໍ່ດີ ເຂົາໄປຂ້າຖິ້ມເບິດ. ຕັດສິນປະຫານຊີວິດໄດ້ຢູ່ເມືອງຫວຽດນາມເດ້. ນີ້ ແລະ ປະເທດລາວເປັນຫຍັງເຂົາຈຶ່ງບໍ່ໄປລົງທຶນ? ປະເທດລາວເປັນປະເທດສໍ້ລາດບັງຫຼວງ, ປະເທດລາວເປັນປະເທດຂີ້ສໍ້ຕໍແຫຼ. ເຫັນ? ແລ້ວປະເທດລາວທີ່ເປັນຄົນບໍ່ຈັກທີ່ຈັກແດນ, ເປັນລູກນ້ອງເຂົາແຕ່ບໍ່ເຮັດຄືເຂົາ. ແກວມັນເຮັດ ເປັນຫຍັງເຈົ້າບໍ່ເຮັດລະ ຄັນເຈົ້າວ່າເປັນແກວ? ນີ້ ມັນຢູ່ບ່ອນນີ້. ຄັນວ່າແກວມັນຄຸມຫົວ ເຈົ້າເປັນຫຍັງບໍ່ປ່ຽນມາຫາລາວນອກ? ເຈົ້າເປັນຫຍັງບໍ່ປ່ຽນມາຫາອາເມລິກາ? ໄປບອກອາເມລິກາໃຫ້ມັນເຂົ້າມາຊ່ອຍ. ຄັນເຈົ້າເວົ້າບໍ່ໄດ້ ເຈົ້າເປັນຫຍັງບໍ່ອາໄສຄົນລາວ? ຄັນເຈົ້າບໍ່ໄດ້ ເຈົ້າລົງແມ້ ຂ້າພະເຈົ້າຊິເປັນ. ເຫັນບໍ່? ຂ້າພະເຈົ້າຊິເປັນປະທານປະເທດນີ້ນະ. ລົງແມ້ ລົງແມ້ ບັກໝາທອງລຸນ ມຶງລົງແມ້. ມຶງເຊົາອຳນາດ ບັກສອນໄຊ ມຶງລາອອກແມ້. ຂ້າພະເຈົ້າຊິແຕ່ງຕັ້ງຄົນໃໝ່ຂຶ້ນມາ. ນີ້ ມັນສຳຄັນການຕັດສິນໃຈ, ມັນສຳຄັນມີຄວາມຄິດ. ພວກຜູ້ນຳລາວແດງມັນໄມ່ມີຄວາມຄິດ. ບໍ່ຈຳເປັນ. ໃຊ້ອຳນາດໃຫ້ມັນຖືກແລ້ວ ບໍ່ຈຳເປັນເຮັດຮົ້ວ. ຊາຍແດນປິດ, ເຂົ້າມາຈັບສົ່ງ, ຈັບຕິດຄຸກ. ຄົນຈີນມາຢ່າງໄມ່ຖືກຕ້ອງນີ້ ກາຍໄປ 1 ເດືອນນີ້ ຈັບຕິດຄຸກ, ປັບໃໝ. ນີ້ ມາແມ້ ປາແກວຄືກັນ ຈັບຕິດຄຸກ ປັບໃໝ. ອອກກົດໝາຍພີ່ນ້ອງ, ມັນຢູ່ບ່ອນຫັ້ນ. ແມ່ນບໍ່? ຕ້ອງເປັນແບບນັ້ນ. ແລ້ວຄັນເອົາເລື່ອງພະຍາບານ, ເງິນທີ່ມີເກັບມາໄດ້ຈາກຕ່າງປະເທດນັ້ນນະ, ໄປສ້າງໂຮງພະຍາບານ, ໄປສ້າງໂຮງຮຽນ. ຂ້າພະເຈົ້າຊິສ້າງໂຮງພະຍາບານ, ໂຮງຮຽນ, ສ້າງຖະໜົນຫົນທາງ. ຜູ້ໃດຊິມາເອົາຫຍັງ ຕ້ອງສ້າງທາງໃຫ້ໄດ້ມາດຕະຖານ. ເຈົ້າຊິມາຂຸດບໍ່ແຮ່ ເຈົ້າຕ້ອງສ້າງທາງໃຫ້ຂ້ອຍ. ເງິນຕ້ອງປັນຂ້ອຍ 50. ນີ້ ຖ້າຊັ້ນກັບປະເທດ ຍຶດລົດ ຍຶດລົດດຸດ ຍຶດລົດແມັກໂຄໂລດ. ບໍ່ແມ່ນເອົາທະຫານໄປປົກປ້ອງນາຍທຶນເດ້ ຕ້ອງເອົາທະຫານໄປຄວບຄຸມນາຍທຶນບໍ່ໃຫ້ນອກເລື່ອງ. ອັນນີ້ໂກງລູກດຽວແຕ່ລະຄົນ ມັນແບບນີ້ແຫຼະພີ່ນ້ອງ ມັນບໍ່ຖືກຕ້ອງ. ອັນນີ້ໄປຈັບຕັ້ງແຕ່ຜູ້ບໍ່ດີ ຜູ້ໃດເວົ້າເລື່ອງຮັກສາຜົນປະໂຫຍດລາວ ໄປຫາຈັບເຂົາ ໄປຫາຂົ່ມເຫງເຂົາ. ດຽວນີ້ຖະໜົນຫົນທາງ ຖ້າລົດມັນໜັກ ຈັບ ໃຊ້ເກີນກຳນົດ ຈັບ ຜູ້ໃດພ່ວງສອງຄັນ ຈັບ ປັບໃໝ ພີ່ນ້ອງ. ຖ້າລົດຜູ້ໃດແລ່ນຢຽບຂີ້ຝຸ່ນເຂົ້າຖະໜົນ ຈັບ. ການາດານີ້ນະ ເຈົ້າໄປສ້າງບ້ານ ເຈົ້າໄປຢຽບຂີ້ຕົມມາແລ່ນໃສ່ທາງໃຫຍ່ນະ ເຂົາຈັບໄດ໋ ເຂົາຈັບໄດ໋. ມາ ເຈົ້າໄປສ້າງບ້ານນີ້ນະ ເຈົ້າຊິແລ່ນອອກມາຈາກຫັ້ນນະ ເຈົ້າຕ້ອງມີລົດສີດລ້າງລົດເຈົ້າກ່ອນໄດ໋ ເຈົ້າຈັ່ງແລ່ນອອກໄປທາງໃຫຍ່ໄດ້ໄດ໋ ເຈົ້າຈັ່ງໄປແລ່ນໄຮເວໄດ້ໄດ໋. ເຈົ້າຊິແລ່ນໄປຈັກຂີ້ເຫຍື້ອຈັກໄປສັງຕົກອອກຈາກລົດເຈົ້ານີ້ນະ ຕຳຫຼວດໄລ່ຈັບໂລດ. ເດ້ ເຈົ້າບໍ່ເບິ່ງເຂົາບໍ່? ເຈົ້າບໍ່ເຫັນບໍ່ໂລກເຂົາພີ້ເດ້? ນີ້ແຫຼະ ດັ່ງນັ້ນບັກທອງລຸນ ມຶງລາອອກຊະ. ກູເບື່ອ ກູລຳຄານມຶງຫຼາຍແລ້ວ ບັກຫ່ານີ້ນະ ລາອອກຊະ. ບັກສອນໄຊຍອມຈຳນົນຊະ ພໍ່ມຶງຕາຍແລ້ວ ເຈົ້ານະມຶງຕາຍນຳພໍ່ອີກ. ມຶງລາອອກຊະ. ເຖິງເວລາແລ້ວເດີ ເຖິງເວລາແລ້ວຄົນລາວຈະຕ້ອງຕື່ນ ເຖິງເວລາແລ້ວຄົນລາວຕ້ອງເຂົ້າໃຈເລື່ອງນີ້ນະ. ປະເທດບໍ່ຄວນຈະຈົນແບບນີ້ ປະເທດບໍ່ຄວນຈະຍາກແບບນີ້ ແມ່ນບໍ່ ຫຸຍຫວງ? ປະເທດຕ້ອງຈະເລີນກວ່ານີ້ ດີກວ່ານີ້ ມີຢູ່ມີກິນ ມີງານທຳ. ຫວຽດນາມເຂົາທຳໄດ້ ເປັນຫຍັງເຈົ້າທຳບໍ່ໄດ້? ເປັນຫຍັງອາເມລິກາໄປລົງທຶນລາວ? ເປັນຫຍັງໄທຈະໄປລົງທຶນຫວຽດນາມ? ເພາະເຂົາມີກົດໝາຍຄຸ້ມຄອງ. ແມ່ນ ມັນຫາກັດແຕ່ປະຊາຊົນ. ປະເທດໄທກໍຈັບແມ່ນບໍ່? ນັ້ນແຫຼະ ກໍເບິ່ງເຂົາແດ່ ເບິ່ງໂລກເຂົາແດ່. ອັນນີ້ລົດຈັກຂົນດິນ ມື້ໜຶ່ງ 100 ລອບ 1000 ລອບ ຂີ້ຝຸ່ນໄງ່ເຕັມເມືອງຫຼວງ. ມັນທຳຍັງໄງ? ສ້າງທາງ 10 ປີຍັງບໍ່ໄດ້ຈັກເທື່ອ. 10 ປີຍັງເປັນຂີ້ຕົມ ດຸດໄປໄຖມາ ດຸດໄປໄຖມາ. ຢູ່ແຖວຄຳຮຸ່ງ ຢູ່ແຖວດົງໂດກ ຢູ່ແຖວໜອງທະ ແຖວນັ້ນແຫຼະ ຖະໜົນນັ້ນນະ ຕ່າງປະເທດມາເອົາເບິດ. ແມ່ນແລ້ວ ຕ້ອງລ້າງທຸກບ່ອນ. ເຈົ້າຊິເອົາລົດໄຖນາໄປ ຕ້ອງມີລົດຂົນ ແລ່ນຕາມທາງໄຮເວບໍ່ໄດ້. ໃນການາດາເຈົ້າບໍ່ມີໂລດ ລົດໄຖນາເຈົ້າຊິມາແລ່ນຂຶ້ນໄຮເວນີ້ no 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 no. ລົດໄຖນາເຈົ້າມີລົດອັນໜຶ່ງໄປຂົນຂຶ້ນ. ເຈົ້າຊິໄປທຳງານກໍຕາມ ລົດຫຍັງກໍຕາມ ລົດດຸດ ລົດ ແຕ່ເຈົ້າຊິແລ່ນຕາມທາງບໍ່ໄດ້. ລົດດຸດ ລົດເກດສາມາດແລ່ນໄດ້ຕາມຖະໜົນໄຮເວ ຕາມຖະໜົນນີ້ ມີແຕ່ແຄ່ລະດູໜາວທີ່ເຂົາເກດຫິມະອອກເທົ່ານັ້ນ. ນີ້ແຫຼະ ນັ້ນລະ ກໍເປັນປະທານາທິບໍດີນີ້ໂວ້ຍ ເຮັດແບບນັ້ນແຫຼະ ຂັ້ນຕົ້ນຈະເຮັດແບບນັ້ນແຫຼະ ແລ້ວກໍຊິໄປຖາມປະຊາຊົນວ່າຖືກໃຈບໍ່ ພໍໃຈບໍ່. ໄດ ແມ່ນ ເຂື່ອນຂອງແກວທີ່ໄປສ້າງຕາມນັ້ນຕາມນີ້ນັ້ນ ທຸບທີ່ເບິດ. ເອົາໄຟຟ້າເຂື່ອນນ້ຳງື່ມ ເອົາໄຟຟ້າເຂື່ອນນ້ຳເທີນໄວ້ ໃຊ້ທົ່ວປະເທດ ພໍ ເອົາໄຟຟ້າເຂື່ອນໄຊຍະບູລີ ເຂື່ອນໄຟຟ້າໄຊຍະບູລີ ໄທລົງທຶນເທົ່າໃດ? 2,000 ລ້ານບໍ? 3,000 ລ້ານ ຊື້ຄືນ ນີ້ ຊື້ຄືນ ຫຼືບໍ່ຊັ້ນເຄິ່ງຕໍ່ເຄິ່ງ. ນີ້ ຖ້າຂ້າພະເຈົ້າເປັນປະທານາທິບໍດີເດ້ ສັ່ງການໂລດເດ້ ອອກດຳລັດໂລດເດ້. ນີ້ ຕ້ອງເປັນແບບນີ້ພີ່ນ້ອງ ຕ້ອງປົກປ້ອງຜົນປະໂຫຍດຂອງຊາດຂອງແຜ່ນດິນມາກ່ອນ.